ହିନ୍ଦୀର ଗାଳି ଦେବୁ ଓଡ଼ିଆରେ ଗାଳି ଦେବୁ ହିନ୍ଦୀର ଗାଳି ଦେବୁ ଏମିତି ହବନି ଗ୍ରାନେଡର ମରିବେନି କି ଗ୍ରାନେଡ ଫିଙ୍ଗିଲେ ବି ଗ୍ରାନେଡର ମତେ କିଛି ହବନି ଏନି ପାଖରେ ଥିଲେ ଗ୍ରାନେଡର ମରିବ। अच्छा ठीक है समझ गया। दो नंबर मल्ली कर दूसरे चोरी करियो लोकेशन मार्क कर दी है मैंने। Awesome. କିସ ମତେ ତିନିଟା ଆସିଷ୍ଟ मादर चोद 2 नंबर गाड़ी पागल आदि जन की कौड़ हो पागल बुद्धि पार्छ टेक्निक दून କିଛି ହବନି ଟିମେଟ ବୋଲେ